ຊຸມເຈົ້າມາເບິ່ງແຮງງານຢູ່ປະເທດລາວ ຄວາມແຕກຕ່າງລະຫວ່າງແຮງງານບ້ານເຂົາກັບບ້ານເຮົາເນາະ. ແຕ່ວ່າໜ້າງານນີ້ຢູ່ປະເທດລາວ ຢູ່ນີ້ມັນມີສາມສີ່ປະເທດເຮັດນຳກັນເນາະ ມີຈີນ, ຫວຽດນາມ, ຟີລິບປິນ, ຄົນລາວ. ແລ້ວຄ່າແຮງນີ້ ຄວາມແຕກຕ່າງລະຫວ່າງຄ່າແຮງ ມັນແຕກຕ່າງກັນຫຼາຍເນາະ ແຕ່ວ່າໜ້າວຽກນີ້ອັນດຽວ ເຮັດຄືກັນ. ຄົນຈີນໃຫ້ຄ່າແຮງແພງມາກຢູ່ທີ່ລາວຄັບຜົມ ໃຫ້ຄ່າແຮງ ຈ່າຍຄ່າແຮງຖືວ່າແພງມາກຢູ່ທີ່ລາວເນາະ. ຟັງຈາກລາຍໄດ້ຂອງແຮງງານທີ່ລາວເນາະ ຖືວ່າສູງມາກຄັບທຸກຄົນ ແຕ່ໄມ່ໃຊ່ໃຫ້ກັບຄົນລາວນະຄັບຜົມ ແຕ່ເປັນຈ່າຍກັບແຮງງານຈີນເອງ, ແຮງງານຟີລິບປິນ, ແຮງງານຫວຽດນາມເນາະ ຖືວ່າເປັນຄ່າແຮງທີ່ສູງມາກນະຄັບຜົມ. ສະຫວັດດີນະຄັບຜົມ ສະບາຍດີທຸກຄົນເນາະ. ຜົມເຫັນຄລິບວິດີໂອນີ້ແລ້ວ ຜົມກະເຂົ້າໃຈເລີຍເນາະ ເຂົ້າໃຈເລີຍ ເປັນຫຍັງທຸກມື້ນີ້ ຄຸມື້ນີ້ ຄົນລາວສ່ວນມາກນະ ຈະມີຄວາມສັດທາຕໍ່ຄົນໄທຫຼາຍຂຶ້ນ. ກໍຈະບອກຕົງໆນະ ຄືຜູ້ຄົນທີ່ກ້າອອກມາເວົ້າ ມາພູດເຖິງປະເທດໄທ ຊື່ນຊົມປະເທດໄທນີ້ຫຼາຍຂຶ້ນ ມາກຂຶ້ນ. ເມື່ອກ່ອນນີ້ ກໍຈະບອກຕົງໆເລີຍ ໜ້ອຍຂະໜາດ ທຸກຄົນມີຄວາມຮູ້ສຶກວ່າການຊື່ນຊົມປະເທດໄທນີ້ ເປັນເໝືອນປົມດ້ອຍຂອງຕົວເອງ ຫຼືວ່າຢ້ານຄົນອື່ນວ່າໃຫ້ ຢ້ານຄົນອື່ນມອງບໍ່ດີເນາະ. ແຕ່ຄຸມື້ນີ້ ກໍຈະບອກເລີຍວ່າຫຼາຍຂຶ້ນ. ນີ້ແຫຼະທຸກຄົນ ມັນຊັດເຈນໃນເລື່ອງຂອງຄວາມຍຸຕິທຳ ຫຼັກຂອງຄວາມຍຸຕິທຳເນາະທຸກຄົນເນາະ. ບ່າວແຈັບເຊື່ອວ່າເຫຼືອເກີນວ່າຫຼາຍຄົນທີ່ມາສຳຜັດປະເທດໄທແລ້ວ ໄດ້ຮູ້ວ່າປະເທດໄທນີ້ປະຕິບັດຕໍ່ຄົນ ຕໍ່ແຮງງານເທົ່າທຽມກັນຈິງໆນະທຸກຄົນເນາະ. ແມ້ແຕ່ຄົນໄທເອງເນາະ ກໍມີຄ່າແຮງ ຖ້າເປັນແຮງງານນີ້ ເປັນກຳມະກອນນີ້ ມີລາຍໄດ້ສ່ຳກັນກັບແຮງງານຕ່າງດ້າວເນາະນະ. ອາດຈະມີທັກສະມີຫຍັງກໍອີກເລື່ອງໜຶ່ງເນາະ ແຮງງານຝີມືຕ່າງໆນີ້ອາດຈະເລື່ອງໜຶ່ງ ແຕ່ໝາຍເຖິງວ່າແຮງງານທົ່ວໄປນີ້ ປະເທດໄທເໝືອນຈະໃຫ້ສ່ຳກັນ ແຕ່ມັນກັບກັນເນາະ ທີ່ປະເທດລາວຂອງບ່າວແຈັບ ຢ່າງທີ່ບ່າວແຈັບຈະໃຫ້ທຸກຄົນໄດ້ເບິ່ງຄລິບວິດີໂອນີ້ກ່ອນເນາະທຸກຄົນເນາະ ໃຫ້ທຸກຄົນໄດ້ເບິ່ງ ໃຫ້ຊົມຄລິບວິດີໂອນີ້ເນາະ ທີ່ຜູ້ຊາຍຄົນນີ້ອອກມາລະບາຍເນາະ ໃນສິ່ງທີ່ມັນເກີດຂຶ້ນເນາະທຸກຄົນເນາະ. ເອົາ ລອງໄປຟັງກັນກ່ອນທຸກຄົນເນາະ. ຊຸມເຈົ້າມາເບິ່ງແຮງງານຢູ່ປະເທດລາວ ຄວາມແຕກຕ່າງລະຫວ່າງແຮງງານບ້ານເຂົາກັບບ້ານເຮົາເນາະ. ແຕ່ວ່າໜ້າງານນີ້ຢູ່ປະເທດລາວ ຢູ່ນີ້ມັນມີສາມສີ່ປະເທດເຮັດນຳກັນເນາະ ມີຈີນ, ຫວຽດນາມ, ຟີລິບປິນ, ຄົນລາວ. ແລ້ວຄ່າແຮງນີ້ ຄວາມແຕກຕ່າງລະຫວ່າງຄ່າແຮງ ມັນແຕກຕ່າງກັນຫຼາຍເນາະ ແຕ່ວ່າໜ້າວຽກນີ້ອັນດຽວ ເຮັດຄືກັນ. ເບິ່ງໄໝ ຄ່າແຮງບ້ານເຮົານະ ເວົ້າບ້ານເຂົາກ່ອນຊະເນາະ ເດືອນໜຶ່ງນີ້ເຂົາໄດ້ນີ້ 30 ປາຍລ້ານ 40 ປາຍລ້ານ ແຕ່ວ່າຜູ້ວ່າຈ້າງນັ້ນແມ່ນຄົນຈີນເນາະ. ແຕ່ຊິມາທຽບເບິ່ງ ອັນຈ້າງຄົນຟີລິບປິນນີ້ ເຂົາຈ້າງມານີ້ ຄ່າແຮງກະເດືອນໜຶ່ງ 30 ປາຍລ້ານ 40 ປາຍລ້ານເນາະ. ທາງຄົນຫວຽດກະແມ່ນ ອັນຄົນຟີລິບປິນແມ່ນຜູ້ນີ້ ດຳໆຫັ້ນ ຜູ້ນີ້ ຢືນຢູ່ຫັ້ນເນາະ. ແລ້ວແມ່ນຊຸມນັ້ນແມ່ນພວກຄົນຈີນ. ແລ້ວມາເບິ່ງຄົນລາວ ຄົນລາວຢູ່ພີ້ ເຫັນບໍ່ນະ? ນີ້ ຄົນລາວຈະເຮັດວຽກຢູ່ຝ່າຍນີ້ ແຕ່ວ່າໜ້າງານເຮັດແບບດຽວ ຄືດຽວກັນເລີຍ. ຄ່າແຮງຄົນລາວນີ້ເທົ່າໃດ? ເດືອນໜຶ່ງກໍມີແຕ່ 4-5 ລ້ານເນາະ. ມັນທຽບກັບເຂົາແລ້ວແມ່ນ 40-50 ລ້ານຕໍ່ເດືອນ. ແຕ່ວ່າການຄຸ້ມຄອງແຮງງານຢູ່ປະເທດລາວນີ້ນະ ຖືວ່າຈັກຊິວ່າແນວໃດເນາະ ຂາດຄວາມຍຸຕິທຳ ຫຼືວ່າແນວໃດກໍບໍ່ຮູ້. ແທນທີ່ເຮັດວຽກຢູ່ບ້ານເຮົາແທ້ໆ ຜູ້ຈ້າງກໍແມ່ນຜູ້ດຽວ. ຖ້າຈະເວົ້າ ມັນຈະອາດຂາດຈາກການຄຸ້ມຄອງ ການດູແລຂອງປະຊາຊົນ ຂອງແຮງງານລາວນີ້ ຄືວ່າຂາດຄວາມເອົາໃຈໃສ່ທຸກບ່ອນເນາະ ບໍ່ແມ່ນແຕ່ຢູ່ບ່ອນດຽວນີ້ ທຸກບ່ອນນີ້ຄືກັນ. ຄືຂ້ອຍຂັບເທົາເວອເຄນ ເທົາເວອເຄນໂຕນີ້ ສູງໆນີ້ແຫຼະ. ຄົນຈີນເຂົາຈ້າງກັນເທົ່າໃດ ກະແມ່ນ 30 ປາຍ 40 ລ້ານຄືກັນ. ແລ້ວຄ່າແຮງຄົນລາວໂດຍຂ້ອຍເອງນີ້ມັນກະແມ່ນມີແຕ່ 10 ປາຍລ້ານ ຖືວ່າຂາດກັນຫຼາຍເນາະ. ໂຕນີ້ກະບໍ່ຮູ້ຊິວ່າ ອັນນີ້ກະມາອະທິບາຍສູ່ກັນຟັງ ຫຼາຍຄົນຊິໄດ້ປະກອບຄຳຄິດຄຳເຫັນເນາະ ວ່າຄວາມຍຸຕິທຳທີ່ມີຕໍ່ປະຊາຊົນລາວເຮົານີ້ ຖືວ່າຈະຂາດແຄນຫຼາຍເນາະ. ເວົ້າໄດ້ ແຕ່ວ່າເຮັດຍາກ ຄືວ່າຊິແບບເປັນເພິ່ງຕົນເອງ ກຸ້ມຕົນເອງໄປເລີຍແບບນີ້ບໍເນາະ ປະເທດເຮົານີ້ ຄືວ່າຂາດຄວາມເອົາໃຈໃສ່ ຂາດຄວາມເປັນຫ່ວງເປັນໃຍຕໍ່ພີ່ນ້ອງຄົນລາວເຮົາຫຼາຍ ຖືວ່າກິນປຽບກັນຫຼາຍ. ໂອເຄເນາະ ມີແຕ່ເທົ່ານັ້ນແຫຼະ ເວົ້າໄປຫຼາຍມັນກໍຊິຜິດຕໍ່ຜູ້ທີ່ວ່າບໍ່ຖືກໃຈເຂົາ. ນັ້ນແຫຼະທຸກຄົນເນາະ ກໍຢ່າງທີ່ເຂົາບອກເນາະ ໜ້າງານຢູ່ປະເທດລາວເນາະ ທຸກຄົນຊິເຫັນປ້າຍເປັນພາສາຈີນ ແລ້ວກະຊ່ວງສາມຫຼ່ຽມຄຳເນາະ ແນ່ນອນເນາະ ບໍ່ແຈັບຊິເວົ້າສະເໝີ ຕົງນັ້ນມັນເໝືອນປະເທດຈີນນີ້ແຫຼະເນາະ ເຖິງຈະເປັນແຜ່ນດິນລາວ ແຕ່ວ່າຖືກເຊົ່າສຳປະທານໄປເປັນ 90 ປີ 100 ປີ ກໍບໍ່ຮູ້ຊິເອີ້ນຂອງລາວໄດ້ຈັ່ງໃດຫັ້ນນະ. ແມ້ໃນແຜນທີ່ມັນອາດຈະຍັງເປັນຄົນລາວນັ້ນແຫຼະ ແຕ່ວ່າການບໍລິຫານຕ່າງໆ ມັນເປັນຂອງຄົນຈີນໄປແລ້ວ. ທີນີ້ເຂົາຈ້າງແຮງງານ ແນ່ນອນບາງຄົນອາດຈະມອງວ່າຈ້າງໃນເລື່ອງຂອງຄວາມສາມາດ ເລື່ອງຂອງໜ້າງານເນາະ ກ່ຽວກັບວຽກງານທີ່ປະຕິບັດ ແຕ່ທີ່ຈິງແລ້ວງານເຮັດຄືກັນ ໜ້າງານອັນດຽວກັນເລີຍ ແຕ່ລາຍໄດ້ທີ່ເຂົາຈ້າງແຕກຕ່າງກັນເນາະ. ບໍ່ແຈັບເຊື່ອວ່າຍ້ອນລະບົບ MOU ຂອງການຈ້າງເນາະ ຂໍ້ຕົກລົງໃນເລື່ອງລະບົບ MOU ຂອງການຈ້າງງານເນາະ ຢ່າງຟີລິບປິນນີ້ເຂົາໃຫ້ເດືອນໜຶ່ງ 30 40 ລ້ານ ຫວຽດນາມເຊັ່ນກັນ ຈີນເຊັ່ນກັນ 30 40 ລ້ານກີບ ຕົກເປັນເງິນໄທກໍຢູ່ລາວໆ 50,000 ເຖິງ 60,000 ບາດນະ 50,000 ເຖິງ 60,000 ບາດ ລາຍໄດ້ຂອງແຮງງານເຫຼົ່ານັ້ນເນາະ. ແຕ່ໃນຂະນະທີ່ແຮງງານລາວນະ ຈະໄດ້ຄ່າຈ້າງຢູ່ທີ່ 5 ລ້ານເຖິງ 6 ລ້ານກີບ ຊຶ່ງ 8,000 ເຖິງ 10,000 ບາດເນາະ. ຢ່າງທີ່ຄົນທີ່ເຂົາຖ່າຍຄລິບທີ່ຂັບທາວເວີເຄຣນເນາະ ທາວເວີເຄຣນ ຊຶ່ງຄົນຟີລິບປິນເຂົາໄດ້ 30 ກວ່າລ້ານກີບ ເຖິງ 40 ລ້ານກີບ 50,000 60,000 ບາດ ເຂົາໄດ້ 10 ລ້ານກວ່າກີບ ປະມານໝື່ນກວ່າບາດເນາະ ໜ້ອຍໆ ຊຶ່ງມັນແຕກຕ່າງ ຊຶ່ງໜ້າວຽກໜ້າງານນີ້ອັນດຽວກັນຢູ່ ທຸກຢ່າງເໝືອນກັນເນາະ. ໃນລະບົບ MOU ອັດຕາຄ່າຈ້າງທີ່ເຂົາຕົກລົງ ຂໍ້ຕົກລົງນີ້ ບໍ່ແຈັບເຊື່ອເຫຼືອເກີນວ່າ ຄົນລາວກໍໜ້າຈະຢູ່ໃນແຮງງານດ້ອຍຝີມືເນາະ ໃນຂະນະທີ່ຄົນຕ່າງຊາດ ເຂົາເຈົ້າຟີລິບປິນ ຫວຽດນາມ ຈີນ ເຂົາກໍເປັນແຮງງານທີ່ມີຝີມື ມີທັກສະເນາະ ຈະດ້ວຍຮູບການໃດກໍແລ້ວແຕ່ເນາະ ແລະກະໃນເລື່ອງຂອງໃສ່ໃຈຂອງຜູ້ທີ່ມີອຳນາດເນາະ ຄວາມໃສ່ໃຈຕໍ່ຄົນລາວ ມັນອາດຈະຖືເບົາ ຜັກດັນຍັງບໍ່ໄດ້ ກະຕ້ອງໃຫ້ຄົນລາວນີ້ ເອີ້ນຫຍັງ ຄົນລາວນີ້ກໍໄດ້ເປັນແຕ່ເບໝູ່ ເປັນແບບວ່າຜູ້ທີ່ຮອງຮັບເນາະ ກະເສດຄ່າແຮງນັ້ນແຫຼະ ຄົນອື່ນກໍໄດ້ໄປເດືອນ 5-6 ໝື່ນບາດ ຕົວເອງກໍໄດ້ 7-8,000 ບາດ ຊຶ່ງເຮັດງານຄືກັນນະ ຖືວ່າໜ້າງານຄືກັນ ປະຕິບັດງານອັນດຽວກັນ ເມື່ອຍຄືກັນ ແຕ່ລາຍໄດ້ແຕກຕ່າງກັນເນາະນະ. ນອກຈາກເລື່ອງຝີມືເຮົາອາດຈະບໍ່ເທົ່າເນາະ ຫຼືການດູແລຈາກທາງພາກລັດ ຫຼືວ່າກົມແຮງງານນີ້ອາດຈະ ກະຊວງແຮງງານນີ້ອາດຈະບໍ່ໄດ້ໃສ່ໃຈຫຍັງໜັກໜາ ເຮັດໄດ້ກໍເຮັດໄປ ທຳໄດ້ກໍທຳໄປ ປະມານນີ້ເນາະນະ. ມັນເລີຍເຮັດໃຫ້ຄົນລາວນັ້ນໄດ້ເປັນແຕ່ຕົວສຳລອງເນາະ ເປັນຕົວສຳລອງເນາະ ເປັນກຳມະກອນທີ່ໃຊ້ແຕ່ແຮງງານ ຕໍ່ໃຫ້ມີຄວາມສາມາດໃນຂັບທາວເວີເຄຣນກໍຈິງ ແຕ່ກໍຍັງດ້ອຍກວ່າຄົນອື່ນເນາະ ເປັນເບຂອງຄົນອື່ນຢູ່ດີ ຍັງບໍ່ໄດ້ເປັນຕົວເດັ່ນ ຍັງບໍ່ໄດ້ມີຄວາມສຳຄັນຕໍ່ໜ້າວຽກໜ້າງານ. ທີ່ສຸດແລ້ວກໍຄົນລາວເອງກໍໄດ້ແຕ່ຈົ່ມເນາະ ໄດ້ແຕ່ຈົ່ມ ໄດ້ແຕ່ອອກມາເວົ້າສ່ຳນີ້ແຫຼະ. ຈົ່ມຫຼາຍກໍບໍ່ໄດ້ເດ້ ເວົ້າຫຍັງຫຼາຍກໍບໍ່ໄດ້ ຜິດອີກເນາະຫັ້ນນະ. ເພາະສະນັ້ນ ມັນກົ້ມໜ້າຍອມຮັບໃນສິ່ງທີ່ເກີດຂຶ້ນເນາະທຸກຄົນເນາະ. ຄົນທີ່ມາມີອຳນາດໃນແຜ່ນດິນເຮົາ ເຮົາກໍໄດ້ແຕ່ເບິ່ງເນາະຫັ້ນນະ ບໍ່ມີໜ້າທີ່ຫຍັງ ຕ້ອງໄປຈັດການຫຍັງໄດ້ເນາະທຸກຄົນເນາະ. ເຮົາໄດ້ແຕ່ສ່ຳນີ້. ທີນີ້ ພໍເລື່ອງລາວແບບນີ້ແຫຼະ ເຮົາຈະຈຶ່ງໄດ້ເຫັນວ່າ ອໍ ເປັນຫຍັງຄູ່ມື້ນີ້ເນາະ ຄົນລາວຫຼາຍຄົນກ້າອອກມາຊື່ນຊົມ ອອກມາເວົ້າເຖິງຂໍ້ດີຂອງປະເທດໄທ ແລະກໍຂໍ້ດ້ອຍຂອງປະເທດລາວ. ແມ້ອາດຈະຍັງບໍ່ໄດ້ແບບວ່າເຕັມກຳລັງ ແຕ່ບ່າວແຈັບເຊື່ອວ່າມັນຫຼາຍຂຶ້ນ ຫຼາຍຂຶ້ນຈິງໆນະທຸກຄົນ. ເພາະຫຼັກປະຕິບັດຂອງຜູ້ທີ່ມີອຳນາດ ທີ່ໃສ່ໃຈຕໍ່ຄົນລາວນີ້ ມັນໜ້ອຍນະທຸກຄົນເນາະ ມັນໜ້ອຍ. ແລະກະເຮົາເຫັນເຖິງຄວາມຍຸຕິທຳທີ່ມັນເອນອຽງເນາະນະ ຄວາມບໍ່ຍຸຕິທຳເກີດຂຶ້ນເຍອະແຍະມາກມາຍກັບຄົນລາວເນາະນະ. ແລະພໍຄົນລາວມາຢູ່ປະເທດໄທ ກັບໄດ້ຮັບການປະຕິບັດທີ່ມັນດີເນາະ ເປັນແຮງງານ ແຕ່ກໍໄດ້ຮັບການປະຕິບັດທີ່ເທົ່າທຽມກັນກັບແຮງງານທົ່ວໄປເນາະ. ສົມມຸດເຮົາບໍ່ຕ້ອງເອົາປະເທດໄທ ເອົາຄົນໄທມາເວົ້າ ເອົາສະເພາະແຮງງານພະມ້າ ແຮງງານກຳປູເຈຍ ຄົນລາວເອງໄດ້ຮັບການປະຕິບັດພໍໆກັບແຮງງານເຫຼົ່ານັ້ນ ແຮງງານຂ້າມຊາດເຫຼົ່ານັ້ນເນາະ. ແຕ່ອັນນີ້ເຂົາເປັນແຮງງານຂ້າມຊາດເໝືອນກັນ ແຕ່ຫຼັກປະຕິບັດນີ້ເຂົາຢູ່ເໜືອກວ່າເຈົ້າຂອງປະເທດນະເນາະ. ຊິມອງແຄ່ວ່າ ເຮີ້ຍ ທຶນຂອງເຂົາ ແມ່ນຫຍັງຂອງເຂົາ ກໍແລ້ວແຕ່ເນາະ ແຕ່ເຈົ້າ ມັນກໍເປັນປະເທດລາວນັ້ນແຫຼະ ເປັນແຜ່ນດິນລາວ ແມ້ຈະຖືກສຳປະທານໄປກໍຕາມ ແຕ່ດ້ວຍຫຼັກ MOU ຫຼືຂໍ້ຕົກລົງຕ່າງໆ ທີ່ເຮົາອ່ອນແອກວ່າ ຈຳຍອມ ແຮງງານເອງກໍຕ້ອງຈຳຍອມ ຈົ່ມຫຼາຍກໍບໍ່ໄດ້ ເວົ້າຫຼາຍກໍບໍ່ໄດ້ເນາະ ໄດ້ແຕ່ເວົ້າງອດໆແງດໆແບບນີ້ແຫຼະຫັ້ນນະ. ແຕ່ໃນຂະນະທີ່ປະເທດໄທ ໂອເຄ ເພິ່ນປະຕິບັດຕໍ່ທຸກຄົນເທົ່າທຽມກັນສະເໝີພາກໄປເລີຍເນາະນະ. ແລະກະສິດທິຂອງແຮງງານ ສິດທິຂັ້ນພື້ນຖານຂອງແຮງງານ ເພິ່ນກໍໃຫ້ເຕັມປ່ຽມເນາະ. ບາດນີ້ຄົນລາວຫຼາຍຄົນທີ່ມາເຮັດວຽກໃນໄທກໍເລີຍວ່າຕ້ອງໃຫ້ເຄຣດິດ ຊື່ນຊົມເນາະ. ມັນອາດຈະມີກຸ່ມບາງກຸ່ມທີ່ມັນບໍ່ປາດຖະໜາດີ ຫຼືວ່າມັນອິດສາ ອອກມາເວົ້າຂໍ້ເສຍຂອງປະເທດໄທກໍມີ ອັນນີ້ບ່າວແຈັບກໍຍອມຮັບ ແຕ່ກໍເປັນກຸ່ມສ່ວນໜຶ່ງເນາະ. ແຕ່ອີກຫຼາຍໆສ່ວນກໍຫຼາຍຄົນກ້າແລ້ວລະ ທີ່ຈະຊື່ນຊົມປະເທດໄທ ກ້າເວົ້າເນາະ ກໍບໍ່ໄດ້ມີຄວາມຮູ້ສຶກຢ້ານອັນຫຍັງມາກມາຍ ແຕ່ເມື່ອກ່ອນເນາະ ເມື່ອກ່ອນຍອມຮັບອີ່ຫຼີ ຖ້າເຮົາເວົ້າຂໍ້ດີຂອງປະເທດໄທນີ້ ຊື່ນຊົມນີ້ ໂຫ ແຮງແບບວ່າຢ້ານຄົນອື່ນເວົ້າໃຫ້ ຈະເປັນຢ້ານຫຼາຍສິ່ງຫຼາຍຢ່າງເນາະ. ແຕ່ຄູ່ມື້ນີ້ບ່າວແຈັບເຊື່ອວ່າຫຼາຍຄົນກໍສະແດງອອກໃນຄວາມຈິງຫຼາຍຂຶ້ນເນາະ ຫັ້ນນະ. ມັນອາດຈະຍັງບໍ່ໄດ້ແບບຖ້ວມທົ້ນຂະໜາດນັ້ນ ແຕ່ທຸກຄົນກໍໄດ້ເຫັນເນາະ ການປະຕິບັດຕໍ່ຄົນລາວ ແລະກະສິ່ງທີ່ຄົນລາວໄດ້ຮັບ ຄວາມບໍ່ຍຸຕິທຳເນາະ ກໍເລີຍເຮັດໃຫ້ຄົນລາວນັ້ນກ້າເວົ້າ. ມັນກະຖືກກົດມາຫຼາຍແຫຼະ ປະມານວ່ານະ. ພໍຢູ່ໃນໄທ ໂອເຄ ເງິນເດືອນຄ່າແຮງກໍ 10,000 ກວ່າບາດ 10,000 ຂຶ້ນເນາະ ແຕ່ວ່າຄົນອື່ນກໍໄດ້ເຊັ່ນກັນນະ. ບໍ່ແມ່ນວ່າຄົນພະມ້າ ຄົນຂະເໝນເຂົາຊິໄດ້ສີ່ຫ້າໝື່ນ ແລ້ວຄົນລາວໄດ້ 10,000 ກວ່າບາດ 20,000 ກວ່າບາດ ບໍ່ແມ່ນນະ. ຄົນລາວໄດ້ 10,000 ກວ່າບາດ ຫຼື 10,000 ບາດ ບໍ່ແມ່ນນະ ໄດ້ຄືກັນ. ເພາະສະນັ້ນ ນີ້ຄືຄວາມຍຸຕິທຳນະ ຄືວ່າຄວາມຍຸຕິທຳ. ເພາະຫຍັງ? ມັນໜ້າວຽກເໝືອນກັນ ງານເໝືອນກັນ ທີ່ເຮັດຄືກັນ ລາຍໄດ້ມັນກໍສົມຄວນເທົ່າກັນເນາະ. ຍົກເວັ້ນແຕ່ຜູ້ທີ່ເຂົາເປັນຊ່າງ ເປັນຜູ້ທີ່ມີຄຸນນະພາບເລື່ອງແຮງງານແຫຼະເນາະ ຜູ້ທີ່ເປັນແຮງງານຝີມືແລ້ວ ເຂົາເຈົ້າເດືອນລະສອງສາມໝື່ນ ບໍ່ວ່າກັນອີກອັນນັ້ນນະເນາະ. ແຕ່ອັນນີ້ມັນໜ້າງານອັນດຽວກັນນີ້ນະ ວຽກອັນດຽວກັນນະ ທຸກຄົນເຫັນນີ້ ຢູ່ໃນໄຊງານດຽວກັນນີ້ ລາຍໄດ້ແຕກຕ່າງກັນເຫຼືອເກີນ ກຳມະກອນຄືກັນ. ມັນເປັນຫຍັງທີ່ມັນອົດບໍ່ໄດ້ ມັນອົດບໍ່ໄດ້ທີ່ຈະມາເວົ້າມາວ່າມາຈົ່ມເນາະນະ. ອັນນີ້ບ່າວແຈັບກໍຢາກຈະລອງມາສະທ້ອນໃຫ້ທຸກຄົນໄດ້ເຫັນວ່າ ໂອ້ ປະເທດບ້ານເຮົາເປັນແນວນີ້ເນາະນະ. ເຮົາຊິເປັນແບບນີ້ໄປຕະຫຼອດບໍ່? ເຮົາຊິຢູ່ໃນສະພາບ ຢູ່ໃນຮົ່ມໃນເງົາຂອງຜູ້ອື່ນແບບນີ້ຕະຫຼອດໄປບໍ່? ຫຼືວ່າເຮົາເຮັດຫຍັງໄດ້ແດ່? ຫຼືໄດ້ແຕ່ຈົ່ມສ່ຳນີ້? ຖ້າເຮົາເປັນແບບນີ້ ຊິບໍ່ໃຫ້ຄົນລາວສ່ວນໜຶ່ງທີ່ເຂົາອົດບໍ່ໄດ້ອອກມາເວົ້າມາວ່າ ແລ້ວມາຕຳໜິມາດ່ານີ້ ກໍບໍ່ສົມຄວນເດ້ ຄົນລາວນຳກັນ. ພໍຄົນລາວມາເວົ້າ ມາຊົມປະເທດໄທກໍມາວ່າ, ພໍຄົນລາວມາຕຳໜິປະເທດອື່ນກໍມາວ່າ, ແຕ່ຕົວເອງຖືກກົດຂີ່ແບບນີ້ ຄົນລາວຖືກກົດຂີ່ແບບນີ້ ບໍ່ມີໃຜຊ່ວຍເຫຼືອ. ໄດ້ແຕ່ນັ່ງຍອມຮັບສະພາບເນາະ ເຮັດຫຍັງບໍ່ໄດ້ ມັນກໍຈັກຊິວ່າແນວໃດຫັ້ນນະ. ບ່າວແຈັບກໍຢາກຈະມາຝາກ ຢາກມານຳສະເໜີເນາະທຸກຄົນເນາະ. ສຳລັບຄລິບວິດີໂອນີ້ກໍຜິດຖືກແນວໃດກໍທຸກຄົນຝາກຄອມເມັນແດ່ເນາະທຸກຄົນເນາະ. ບ່າວແຈັບກໍ ລາທຸກຄົນໄປກ່ອນ ສະຫວັດດີຄັບຜົມ ສະບາຍດີທຸກຄົນ. ກະຂໍອະນຸຍາດນຳເດີທຸກຄົນ ບ່າວແຈັບຖືກ້ອງຢູ່.